ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆପଣ ଦେଖୁଛନ୍ତି ଓଡ଼ିଆ ଟେକ୍ ଫାର୍ମିଂ। ଆଉ ଆଜ୍ ଆପଣମାନଙ୍କୁ ଦେଖାମୁ ଆମର୍ ଖେତେ କେଁ କେଁ ସାର୍ ମାରସୁଁ ଆଉ କେନ୍ କେନ୍ ସାର୍ ମାରସୁଁ ଆପଣମାନଙ୍କୁ ଦେଖାମୁ। ଆଉ କେନ୍ ସାର୍ ମାରଲେ କେନ୍ତା ଧାନ୍ ଗ୍ରୋଥ୍ ହେସି ଗଛ୍। ଆଉ ଚାଲ, ଆମେ କେନ୍ କେନ୍ ସାର୍ ଆମେ ମାରସୁଁ ଦେଖାମି। ଆଉ ଦେଖି ପାରୁଥିବେ, ଇଟା ୟୁରିଆ, DAP, Gromor mix କରି କରି ଇଟା ଆମେ ମାରସୁଁ। ଆଉ ଆମର୍ ଖେତେ ଥରେ ସାର୍ ବ୍ୟବହାର୍ କରସୁଁ, ଆଉ ଡବଲ୍ ଆମେ ନି ଦଉଁ ଆମର୍ ନିଜର୍ ଖାଇବାର୍ ଲାଗି। ଆଉ କେନ୍ତା ଧାନ୍ର ଗ୍ରୋଥ୍ ହେବା ଗଛ୍, ସେଟା ବି ଆପଣମାନଙ୍କୁ ଦେଖାମୁ ନେକ୍ସଟ ଭିଡିଓରେ। ଆଉ ଆପଣମାନେ ଥରେ ମାରିକରି ଦେଖିବେ ଆଉ କମେଣ୍ଟ ନିଶ୍ଚୟ ଜଣାବେ, କେନ୍ତା ଧାନ୍ ଗଛ୍ ଗ୍ରୋଥ୍ ହେବା ସେଟା ଜାନିପାରବେ। ଆଉ ଧାନ୍ ବି କେନ୍ତା ହେବା ଦେଖିପାରବେ। ଆଉ ଆମର୍ ଓଡ଼ିଆ ଟେକ୍ ଫାର୍ମିଂ ଚ୍ୟାନେଲ୍କେ ଆପଣ ପ୍ରଥମେ ଦେଖୁଥିଲେ ନିଶ୍ଚୟ ସବସ୍କ୍ରାଇବ୍, ଲାଇକ୍, ସେୟାର, କମେଣ୍ଟ କରୁନ୍, ପାଖେ ଥିବା ବେଲ୍ ଆଇକନ୍ ପ୍ରେସ୍ କରୁନ୍, ଯେନ୍ତା ନୂଆ ନୂଆ ଭିଡିଓ ଅପଲୋଡ଼ କଲେ ପ୍ରଥମେ ଦେଖିପାରବେ। ଦେଖୁନ୍, ଆପଣମାନେ ଥରେ ମିକ୍ସ କରି କରି ମାରି ଦେଖିବେ ଆଉ କମେଣ୍ଟରେ ଜଣାବେ କେନ୍ତା ଧାନ୍ର ଗ୍ରୋଥ୍ ହେବା ଦେଖିପାରବେ। ଆଉ ନେକ୍ସଟ ଭିଡିଓରେ ଆପଣମାନଙ୍କୁ ଦେଖାମୁ କେନ୍ତା ଧାନ୍ ଗଛ୍ ବଢ଼ିଛେ, କେତେ ଗ୍ରୋଥ୍ ହେଇଛେ, ସେଟା ବି ଆପଣମାନଙ୍କୁ ଦେଖାମୁ। ଆଉ ଆମର୍ ଓଡ଼ିଆ ଟେକ୍ ଫାର୍ମିଂ ଚ୍ୟାନେଲ୍କେ ସପୋର୍ଟ ବି କରୁନ୍ ଆଉ ସବସ୍କ୍ରାଇବ୍, ଲାଇକ୍, ସେୟାର, କମେଣ୍ଟ କରୁନ୍। ଆଉ ବି ନୂଆ ନୂଆ ଭିଡିଓ ଆପଣମାନଙ୍କର ଲାଗି ଆନିକରି ଆସ୍ମୁ। ଆଉ ଆପଣମାନେ ଥରେ ମିକ୍ସ କରି କରି ମାରି ଦେଖନ୍ତୁ ୟୁରିଆ, ଗ୍ରୋମର, ପଟାସ୍, କେନ୍ତା ଗଛ୍ ଗ୍ରୋଥ୍ ହେବା ସେଟା, ଧାନ୍ ଗଛ୍ ଗ୍ରୋଥ୍ ହେବା ସେଟା ଆପଣ ଦେଖିପାରବେ। ଆଉ କମେଣ୍ଟରେ ନିଶ୍ଚୟ ଜଣାବେ। ଆଉ ଆଜିର ଭିଡିଓଟା ଏତିକି। ଆଉ ବି ନୂଆ ନୂଆ ଭିଡିଓ ଆପଣମାନଙ୍କର ଲାଗି ଆନିକରି ଆସ୍ମୁ।